ܒܗܕܝܪܘܬܐ ܕܩܕܝܫܘܬܗ ܡܪܝ ܐܘܐ ܬܠܝܬܝܐ، ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܥܝܪܩ ܘܬܒܝܠ، ܡܘܪܝܙ ܠܗ ܡܘܬܒܐ ܕܟܬܕܪܝܘܬܐ ܕܡܪܝ ܝܘܚܢܢ ܡܥܡܕܢܐ، ܥܕܬܐ ܕܟܘܪܣܝܐ ܦܛܪܝܪܟܝܐ، ܒܥܘܕܪܢܐ ܥܡ ܥܠܝܡ̈ܐ ܕܟܬܕܪܝܘܬܐ، ܚܕ ܙܘܝܚܐ ܒܘܝܐܝܐ ܒܦܘܪܣܐ ܕܝܘܡܐ ܕܣܗܕܐ ܐܬܘܪܝܐ، ܘܐܗܐ ܥܠ ܐܘܢܐ ܕܟܬܕܪܝܘܬܐ ܒܪܘܣܬܩܐ ܕܥܢܟܒܐ ܒܐܪܒܝܠ. ܘܡܫܘܪܐ ܠܗ ܙܘܝܚܐ ܒܚܘܪܩܢܐ ܕܡܣܩܒܠܬܐ ܕܩܕܝܫܘܬܐ ܕܦܛܪܝܪܟܐ، ܒܨܠܘܬܐ ܕܡܣܩܒܠܬܐ ܕܐܒܗ̈ܬܐ، ܨܠܘܬܟ ܐܒܘܢ ܬܗܘܐ ܠܢ، ܒܩܠܐ ܕܝܗܠܐ ܕܡܙܡܪ̈ܢܐ ܫܒܪ̈ܐ. ܘܒܬܪ ܗܕܟ ܡܫܘܬܦ ܠܗܘܢ ܟܠܝܗܝ ܗܕܝܪ̈ܐ ܕܝܗܘܘ ܥܡ ܩܕܝܫܘܬܐ ܕܡܪܝ ܦܛܪܝܪܟܝܣ، ܚܕ ܡܢܝܢܐ ܡܢ ܟܗܢ̈ܐ ܡܩܠܣ̈ܐ ܘܡܫܡܫܢ̈ܐ ܡܝܩܪ̈ܐ ܘܡܡܬܠܢ̈ܐ ܕܫܘܬܐܣ̈ܐ ܐܘܡܬܢܝ̈ܐ ܘܡܪܕܘܬܢܝ̈ܐ ܘܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ ܘܟܢܫܐ ܪܒܐ ܕܡܗܝܡܢ̈ܐ ܢܛܝܪܐ ܐܝܩܪܐ ܕܟܠ، ܡܫܘܬܦ ܠܗܘܢ ܒܡܨܠܝܬܐ ܕܨܠܘܬܐ ܡܪܢܝܬܐ. ܘܚܪܬܐ ܡܫܘܪܐ ܠܗܘܢ ܦܩܪܝܬܐ ܕܙܘܝܚܐ ܒܡܫܘܬܦܬܐ ܕܝܗܠܐ ܕܡܙܡܪ̈ܢܐ ܕܟܬܕܪܝܘܬܐ ܒܡܩܪܒܬܐ ܕܬܪܬܝܢ ܥܘܢܝܬ̈ܐ، ܐܬܐ ܕܥܕܬܝ ܘܨܠܡܐ ܕܫܘܒܚܢ. ܘܒܬܪ ܗܕܟ ܟܠܐ ܠܗܘܢ ܗܕܝܪ̈ܐ ܕܩܝܩܐ ܕܫܬܩܐ ܐܝܟ ܐܝܩܪܐ ܠܪ̈ܘܚܬܐ ܕܣܗܕ̈ܐ ܒܪܝܪ̈ܐ ܘܡܩܘܝܢ̈ܐ. ܘܡܘܩܪܒ ܠܗ ܡܩܪܒܢܐ ܕܚܘܪܙܐ ܗܘܦܬܝܩܢܐ ܡܝܩܪܐ ܟܠܐܪܟ ܘܝܠܝܡ ܚܕܐ ܩܪܝܬܐ ܡܢ ܟܬܒܐ ܩܕܝܫܐ ܕܕܝܬܩܐ ܚܕܬܐ، ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ. ܒܬ ܩܪܢ ܐܠܘܟܘܢ ܚܕ ܦܣܘܩܐ ܡܢ ܟܬܒܐ ܩܕܝܫܐ ܡܢ ܐܓܪܬܐ ܕܦܘܠܘܣ ܫܠܝܚܐ ܠܪ̈ܗܘܡܝܐ. ܡܢܝ ܒܬ ܦܪܫ ܠܢ ܡܢ ܚܘܒܐ ܕܡܫܝܚܐ؟ ܐܘܠܨܢܐ، ܝܢ ܥܘܩܢܐ، ܝܢ ܪܕܘܦܝܐ، ܝܢ ܟܦܢܐ، ܝܢ ܫܘܠܚܝܘܬܐ، ܝܢ ܩܝܢܕܝܢܘܣ، ܝܢ ܣܝܦܐ؟ ܐܝܟ ܕܝܠܗ ܟܬܝܒܐ: ܒܘܬ ܕܝܘܟ ܦܝܫܐ ܝܘܚ ܩܛܝܠܐ ܟܠܗ ܝܘܡܐ، ܐܝܟ ܥܪ̈ܒܐ ܠܦܪܡܬܐ ܦܝܫܐ ܝܘܚ ܚܘܫܒܢܐ. ܐܝܢܐ ܓܘ ܟܠܝܗܝ ܐܢܐ ܒܘܫ ܙܘܕܐ ܡܢ ܓܒܢ̈ܐ ܝܘܚ ܒܝܕ ܗܘ ܕܩܡ ܡܚܒ ܠܢ. ܣܒܒ ܗܡܘܢܐ ܝܘܢ ܕܠܐ ܡܘܬܐ، ܘܠܐ ܚܝ̈ܐ، ܘܠܐ ܡܠܐܟ̈ܐ، ܘܠܐ ܚܝܠܘ̈ܬܐ، ܘܠܐ ܡܢܕܝܢ̈ܐ ܕܩܐܡ، ܘܠܐ ܡܢܕܝܢ̈ܐ ܕܥܬܝܕ، ܘܠܐ ܚܝܠܐ، ܘܠܐ ܪܘܡܐ، ܘܠܐ ܥܘܡܩܐ، ܘܠܐ ܡܢܕܝ ܐܚܪܢܐ ܕܝܠܗ ܒܪܝܐ ܡܨܐ ܦܪܫܝ ܠܢ ܡܢ ܚܘܒܐ ܕܐܠܗܐ ܕܝܠܗ ܒܝܫܘܥ ܡܫܝܚܐ ܡܪܢ. ܐܡܝܢ. ܟܠ ܐܡܘ̈ܬܐ ܕܥܠܡܐ ܟܐ ܗܡܢܝ ܒܨܒܘܬܐ، ܐܝܢܐ ܐܚܢܢ ܟܐ ܗܡܢܚ ܒܩܝܡܬܐ ܥܡܐ ܥܡ ܕܨܒܘܬܐ. ܒܘܬ ܗܕܟ ܘܠܐ ܝܠܗ ܕܠܐ ܙܕܥܚ ܡܢ ܣܗܕܘܬܐ، ܐܠܐ ܕܩܢܚ ܠܗ ܒܟܠ ܫܘܒܗܪܐ، ܐܝܟ ܐܒܗ̈ܬܢ ܕܛܥܢ ܠܗܘܢ ܠܝܘܩܪܐ ܕܐܘܡܬܢ ܘܬܘܕܝܬܐ. ܘܚܪܬܐ ܝܗܘܐ ܕܘܪܐ ܕܐܡܢܐ ܡܝܩܪܐ ܙܡܪܐ ܐܘܣܡܐ، ܗܘ ܕܡܘܩܪܒ ܠܗ ܙܡܪܬܐ ܝܕܝܥܬܐ ܕܣܡܝܠܐ ܕܐܡܢܐ ܡܫܡܗܐ ܐܝܘܢ ܐܓܣܝ. ܘܐܦ ܡܘܩܪܒ ܠܗ ܪܫܐ ܕܡܘܬܒܐ ܕܟܬܕܪܝܘܬܐ ܕܡܪܝ ܝܘܚܢܢ ܡܥܡܕܢܐ، ܡܝܩܪܐ ܢܝܢܘܣ ܘܝܠܝܡ، ܡܡܠܠܐ ܕܡܘܬܒܐ ܒܐܗܐ ܙܘܝܚܐ ܦܪܝܫܐ. ܘܡܫܘܬܦ ܠܗ ܡܚܘܪܐ ܡܝܩܪܐ ܕܩܝܢܘܣ ܩܒܘ ܒܚܕܐ ܡܫܘܚܬܐ ܒܘܬ ܣܗܕܘܬܐ ܘܣܗܕ̈ܐ. ܩܕܝܫܘܬܐ ܕܒܒܢ ܡܥܠܝܐ ܡܪܝ ܐܘܐ ܬܠܝܬܝܐ، ܩܬܘܠܝܩܐ ܦܛܪܝܪܟܐ ܕܥܕܬܢ ܩܕܝܫܬܐ ܕܡܕܢܚܐ ܕܐܬܘܪ̈ܝܐ، ܒܪܟ ܡܪܝ. ܟܗܢ̈ܐ ܙܗܝ̈ܐ، ܡܫܡܫܢ̈ܐ، ܥܡ ܗܕܡ̈ܐ ܕܡܘܬܒܐ ܘܣܝܥܬܐ، ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܕܥܕܬܐ ܕܟܘܪܣܝܐ ܦܛܪܝܪܟܝܐ ܕܡܪܝ ܝܘܚܢܢ ܡܥܡܕܢܐ ܒܥܢܟܒܐ، ܪܡܫܘܟܘܢ ܛܒܐ. 7 ܒܐܒ ܝܠܗ ܚܕ ܝܘܡܐ ܝܕܝܥܐ ܓܘ ܬܫܥܝܬܐ ܕܐܘܡܬܢ ܐܬܘܪܝܬܐ، ܘܓܘܗ ܟܐ ܥܒܕܚ ܕܟܪܐ ܕܟܠܗ ܣܗܕ̈ܐ ܐܬܘܪ̈ܝܐ، ܒܦܪܝܫܘܬܐ ܐܢܝ ܣܗܕ̈ܐ ܕܩܘܒܠ ܠܗܘܢ ܟܠܝܠܐ ܕܣܗܕܘܬܐ ܓܘ ܣܡܝܠܐ ܒܫܢܬܐ ܕ1933. ܚܫܐ ܕܐܗܐ ܝܘܡܐ ܠܐ ܝܠܗ ܣܒܒ ܐܚܟܝ ܕܢܦܠ ܠܗܘܢ ܓܘܗ ܐܡܝ̈ܐ ܕܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܣܗܕ̈ܐ، ܐܠܐ ܡܢ ܣܒܒ ܐܘܦ ܙܐ ܩܡ ܗܘܝ ܠܗ ܐܗܐ ܝܘܡܐ ܚܕ ܬܘܥܒܢܐ ܝܢ أثر ܠܐ ܫܝܦܢܐ ܥܠܢ ܗܠ ܐܕܝܘܡ ܝܘܡܐ. ܗܘ ܡܢܕܝ ܕܒܪܐ ܠܗ ܓܘ ܣܡܝܠܐ ܝܗܘܐ ܐܝܟ ܓܪܒܬܐ ܩܕ ܦܢܝ ܠܐܘܡܬܢ ܘܫܝܦܝ ܠܐܝܬܘܬܢ. ܣܒܒ ܩܝܡܬܐ ܕܓܝܣܐ، جيش، ܕܐܬܪܐ ܥܠ ܚܕ ܟܘܝܢܐ ܫܪܫܝܐ ܘܐܨܠܝܐ ܕܐܬܪܐ، ܘܡܦܠܚܬܐ ܕܚܝܠܐ ܘܩܛܠܬܐ ܠܝܬ ܠܗ ܚܕ ܣܘܟܠܐ ܐܚܪܢܐ ܫܒܘܩ ܡܢ ܝܗܘܐ ܓܪܒܬܐ ܕܫܝܦܬܐ ܕܐܝܬܘܬܐ ܕܐܗܐ ܐܘܡܬܐ. ܐܒܗܬܢ ܐܬܘܪ̈ܝܐ ܡܢ ܙܒܢܐ ܩܕܡܝܐ ܗܘܝܐ ܝܢܐ ܒܢܝ̈ܐ ܘܡܠܦܢ̈ܐ ܘܚܟܝܡ̈ܐ، ܘܠܐ ܝܢܐ ܗܘܝܐ ܐܢܫ̈ܐ ܕܚܫܟܐ ܘܡܚܪܘܬܐ. ܓܪܘܒܐ ܝܢܐ ܕܗܡܫܐ ܦܪܣܝ ܠܝܘܠܦܢܐ، ܐܝܢܐ ܚܝܠܘ̈ܬܐ ܕܚܫܟܐ ܗܘܝܐ ܝܢܐ ܕܪܩܘܒܠ ܕܐܢܐ ܦܘܠܚܢ̈ܐ، ܘܓܪܘܒܐ ܝܢܐ ܕܕܪܝ ܟܐܦܐ ܕܬܪܩܠܬܐ ܩܡ ܐܬܘܪ̈ܝܐ. ܒܘܪܒܙ ܠܢ ܟܠܢ ܓܘ ܕܘܢܝܐ، ܘܐܕܝܘܡ ܠܝܬ ܠܢ ܚܕ ܐܬܪܐ ܓܡܝܠܢ ܫܒܘܩ ܡܢ ܥܕܬܢ ܩܕܝܫܬܐ ܕܡܕܢܚܐ ܕܐܬܘܪ̈ܝܐ. ܗܘܝܬܐ ܝܠܗ ܩܬܢ ܝܡܐ ܘܐܬܪܐ، ܘܓܪܘܒܬܐ ܝܠܗ ܗܡܫܐ ܕܓܡܐ ܠܢ ܘܡܩܘܝܐ ܠܣܒܪܢ ܒܡܫܝܚܐ. ܐܕܝܘܡ ܠܐ ܝܘܚ ܓܡܝܥܐ ܩܕ ܒܟܚ، ܐܠܐ ܩܕ ܡܕܟܪܚ ܓܢܢ ܒܕܒܚܬܐ ܕܐܒܗܬܢ، ܘܡܩܪܒܚ ܐܝܩܪܐ ܠܟܠ ܣܗܕ̈ܐ، ܡܢ ܡܪܝ ܫܡܥܘܢ ܒܪ ܨܒܥܝ ܗܠ ܡܪܝ ܒܢܝܡܝܢ ܫܡܥܘܢ ܦܛܪܝܪܟܐ، ܘܟܠ ܣܗܕ̈ܐ ܕܐܘܡܬܢ ܐܬܘܪܝܬܐ. ܡܪܝܐ ܐܠܗܐ ܡܢܚ ܠܗܘܢ ܘܝܗܒܠ ܠܗܘܢ ܣܗܡܐ ܓܘ ܡܠܟܘܬܐ ܫܡܝܢܝܬܐ. ܫܠܡܐ ܘܕܟܪܐ ܠܪܘܚܐ ܕܟܠ ܣܗܕ̈ܢ ܐܬܘܪ̈ܝܐ ܓܢܒܪ̈ܐ. ܠܐ ܝܘܢ ܒܝܕܥܝܐ ܩܐ ܐܬܪܝ ܒܟܢ ܕܫܩܝܠ ܠܗܘܢ ܡܢܝ، ܝܢ ܩܐ ܡܪܝ ܦܝܫ ܠܝ ܣܗܕܐ ܘܦܪܝܫ ܠܝ ܡܢܝ. ܒܡܚܝܬܐ ܕܠܒܝ ܪܥܫ ܠܝ ܒܗܕܡܐ ܕܩܛܥ ܠܝ ܡܢܝ. ܡܢ ܐܬܘܪ ܒܩܪܢ ܒܫܡܗ ܘܒܡܥܪܒܐ ܐܡܝܪܢ ܡܢܝ. ܛܘܒܐ ܥܠܘܟ ܫܡܘܟ ܟܬܝܒܐ ܒܣܕܪܐ ܕܣܗܕ̈ܐ. ܟܠ ܚܕ ܠܝܬ ܠܗ ܓܕܐ ܕܡܩܒܠ ܟܠܝܠܐ ܕܡܪܕܐ. ܠܟܐ ܕܕܡܘܟ ܪܫܝܡܐ ܒܠܒܝ ܘܟܠܝܠܘܟ ܓܕܝܠܐ ܒܘܪܕܐ. ܐܢܬ ܝܗܒܠܘܟ ܡܥܨܪܐ ܕܝܡܐ ܕܦܚܠܘܟ ܒܐܬܐ ܕܐܘܡܬܐ ܡܚܪܕܐ. ܝܐ ܐܠܗܢ، ܗܠ ܐܝܡܢ ܠܐ ܟܠܬ ܡܢ ܨܝܒܘܪܘܟ؟ ܦܪܕܝܣܐ ܕܢܨܝ ܠܘܟ ܒܐܪܥܐ ܕܥܕܢ ܐܢܬ ܢܫܝ ܠܘܟ؟ ܡܒܕܠ ܕܫܬܝ ܗܘܐ ܡܕܩܠܐ ܕܦܪܬ، ܡܒܘܪܟܐ ܒܡܝܘܟ، ܡܫܬܘܝܐ ܝܢܐ ܒܕܡܐ ܕܣܗܕ̈ܐ ܕܐܬܘܪ ܓܒܝܠܬܐ ܕܐܝܕܘܟ. ܠܝܬ ܝܘܡܢ̈ܐ ܘܝܪ̈ܚܐ ܘܠܐ ܐܘܦ ܫܢ̈ܐ ܘܙܒܢ̈ܐ ܥܒܝܪ̈ܐ. ܐܢ ܠܐ ܝܘܚ ܡܢ ܕܡܢ ܩܐ ܐܘܡܬܢ ܝܗܒܐ ܡܥܨܪܐ، ܡܘܕܝ ܝܘܚ ܩܢܝܐ ܫܒܘܩ ܡܢ ܟܠܝܗܝ ܕܚܝܢ ܦܝܫܐ ܥܒܪܐ؟ ܡܢ ܕܗܝ ܓܢܒܪܘܬܢ ܟܡܐ ܦܝܫܐ ܝܘܚ ܐܪܙܢ، ܗܪ ܝܡܐ ܝܠܗ ܫܪܐ. ܝܡܐ ܕܡܝܬܐ ܝܠܗ ܠܐܝܠܢܐ ܫܬܝܩܬܐ ܕܡܢ ܝܘܩܪܐ ܕܛܥܘܢܬܐ ܕܦܥܘܢܐ. ܩܢܝܙܐ ܥܝܢܬܐ ܘܒܪܝܙܐ ܡܕܡܥ̈ܐ، ܡܚܣܪܐ ܕܠܒܐ ܘܡܦܝܠܬܐ ܒܟܘܪܗܢܐ. ܩܐ ܒܢܘܢ̈ܐ ܛܪܝܕܐ ܡܟܪܚܐ ܕܡܪܒܥܐ، ܣܠܝܒܬܐ ܗܩܘܬܐ ܠܝܬܢ ܒܩܪܢܐ. ܘܒܬܪ ܗܕܟ ܝܗܘܐ ܡܡܠܠܐ ܕܩܕܝܫܘܬܗ ܡܪܝ ܐܘܐ ܬܠܝܬܝܐ، ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܥܝܪܩ ܘܬܒܝܠ، ܗܘ ܕܡܘܢܗܪܗ ܓܘܗ ܒܘܬ ܓܕܫܐ ܡܪܝܪܐ ܕܦܝܪܡܐ ܕܣܡܝܠܐ ܘܦܠܛܐ ܘܣܘܟܠܐ ܕܝܠܗ ܘܐܝܩܪܐ ܕܣܗܕ̈ܐ ܘܝܘܡܐ ܕܕܟܪܝܗܝ ܒܪܝܟܐ. ܫܢܬܐ ܕ1970 ܦܝܫܠܗ ܪܫܝܡܐ 7 ܒܝܪܚܐ ܕܐܒ، ܩܕ ܗܘܐ ܕܟܪܐ ܕܟܠܗ ܣܗܕ̈ܐ ܐܬܘܪ̈ܝܐ. ܘܐܗܐ ܬܐܪܝܟ ܦܝܫܠܗ ܫܩܝܠܐ ܡܢ ܚܕ ܡܢ ܕܐܢܝ ܩܘܡܝܬ̈ܐ ܟܡ ܣܗܡܢ̈ܐ ܓܘ ܬܫܥܝܬܐ ܚܕܬܐ ܕܐܘܡܬܢ ܐܬܘܪܝܬܐ، ܐܝܢܝ ܕܝܗܘܐ ܦܪܡܐ ܕܣܡܝܠܐ، ܐܝܢܝ ܕܟܠܢ ܫܡܝܥܐ ܝܘܚ، ܝܠܝܦܐ ܝܘܚ ܒܘܬ ܕܝܗ، ܒܫܡܥܐ ܝܘܚ ܒܘܬ ܕܝܗ، ܫܩܝܠ ܠܗ ܫܘܦܐ ܡܢ ܐܪܒܥܐ ܗܠ 11 ܕܝܪܚܐ ܕܐܒ ܫܢܬܐ ܕ1933. ܐܝܢܐ ܦܝܫܐ ܝܠܗ ܐܡܝܪܬܐ ܩܕ ܗܘ ܝܘܡܐ ܕܒܘܫ ܗܘܐ ܠܗܘܢ ܩܛܠܐ ܓܘܗ ܝܗܘܐ 7 ܒܕܐܗܐ ܝܪܚܐ ܕܗܝ ܫܢܬܐ. ܩܐ ܗܕܟ ܐܗܐ ܝܘܡܐ ܦܝܫܠܗ ܓܘܒܝܐ ܘܫܩܝܠܐ ܩܕ ܗܘܐ ܕܟܪܐ ܩܐ ܟܠܗ ܣܗܕ̈ܐ ܕܐܘܡܬܢ ܐܬܘܪܝܬܐ ܓܘܢܐܝܬ ܕܠܐ ܬܦܘܬ. ܗܕܟܐ ܣܡܝܠܐ ܗܘܝܐ ܝܠܗ ܚܕ ܪܡܙܐ ܚܝܐ ܕܬܫܥܝܬܢ ܐܝܟ ܚܕܐ ܐܘܡܬܐ ܕܩܘܪܒܐ ܕ7000 ܫܢ̈ܐ ܕܒܚܝܐ ܝܘܚ ܠܦܬܐ ܕܒܪܝܬܐ، ܕܝܗܒܐ ܝܘܚ ܡܪܕܘܬܐ ܩܐ ܕܘܢܝܐ، ܐܝܢܐ ܓܘ ܕܐܗܐ ܬܫܥܝܬܐ ܐܘܦ ܙܐ ܐܚܢܢ ܩܘܒܠܐ ܝܘܚ ܠܐ ܒܣܝܡܘܬܐ ܡܢ ܪܒܐ ܚܝܠܘ̈ܬܐ ܘܪܒܐ ܡܠܟܘܝ̈ܬܐ ܘܪܒܐ ܫܘܠܛܢ̈ܐ. ܣܡܝܠܐ ܝܠܗ ܪܡܙܐ ܕܐܗܐ ܦܬܐ ܠܐ ܫܦܝܪܬܐ ܕܬܫܥܝܬܐ ܕܒܪܢܫܘܬܐ، ܐܝܢܐ ܩܐ ܕܝܢ ܝܠܗ ܟܠܝܠܐ ܠܓܠܓܢܐ. ܐܝܟ ܚܕܐ ܐܘܡܬܐ ܐܝܢܝ ܕܐܦܢ ܕܦܝܫܠܢ ܪܕܝܦܐ ܘܟܘܡܪܐ ܘܩܛܝܠܐ ܘܦܪܝܡܐ، ܐܝܢܐ ܗܠ ܐܕܝܘܡ ܝܘܡܐ ܦܝܫܢ̈ܐ ܝܘܚ. ܘܪܡܙܐ ܓܘܪܐ ܗܠܒܬ ܕܟܠܗ ܣܗܕ̈ܐ ܕܫܟܠܐ ܦܝܫܐ ܝܠܗ ܡܘܬܒܐ ܠܐܟܐ، ܕܚܣܝܐ ܡܪܝ ܒܢܝܡܝܢ ܫܡܥܘܢ ܩܬܘܠܝܩܐ ܦܛܪܝܪܟܐ، ܐܝܢܝ ܕܝܠܗ ܒܪܡܙܐ ܠܟܠܗ ܣܗܕ̈ܐ ܐܬܘܪ̈ܝܐ ܕܠܐ ܬܦܘܬ، ܕܓܘ ܪܒܐ ܪܒܐ ܕܪ̈ܐ ܘܪܒܐ ܪܗܛܐ ܦܪܝܫܐ ܬܫܥܝܬܐ ܕܐܘܡܬܢ ܘܥܕܬܢ ܝܗܒܐ ܝܢܐ ܕܡܐ ܕܩܕܠܐ ܩܐ ܚܡܝܬܐ ܕܐܗܐ ܐܘܡܬܢ ܐܬܘܪܝܬܐ. ܐܝܡܢ ܓܡܥܚ 7 ܒܝܪܚܐ ܕܐܒ، 7 ܒܛܒܚ، ܐܝܬܠܗ ܕܠܐ ܫܟ ܚܕܐ ܦܬܐ ܪܒܐ ܚܫܢܬܐ. ܣܒܒ ܬܫܥܝܬܐ ܐܝܢܝ ܕܦܝܫܬܐ ܝܠܗ ܟܬܝܒܬܐ، ܘܒܢ ܪܒܐ ܡܢ ܐܒܗ̈ܬܢ ܕܝܗܘܘ ܚܙܝܢ̈ܐ ܕܥܝܢܐ، ܦܝܫܠܗ ܬܘܢܝܬܐ ܡܘܕܝ ܓܘܢܚ̈ܐ ܣܗܡܢ̈ܐ ܩܘܡ ܠܗܘܢ ܩܡ 91 ܫܢܬܐ ܡܢ ܐܕܝܘܡ. ܐܝܢܐ ܡܢܕܪܫ ܐܚܢܢ ܒܚܕܐ ܐܘܪܚܐ ܐܚܪܬܐ ܟܐ ܡܨܚ ܓܫܩܚ ܠܕܐܗܐ ܩܘܡܬܐ ܓܘ ܬܫܥܝܬܐ ܕܐܘܡܬܢ. ܘܐܝܢ ܝܠܗ ܩܕ ܝܠܦܚ ܡܢܗ. ܩܕ ܝܠܦܚ ܡܢܕܝ ܩܕܡܝܐ، ܠܒܝܒܘܬܐ ܘܡܗܘܡܢܘܬܐ ܩܐ ܐܘܡܬܢ ܐܬܘܪܝܬܐ. ܕܒܕܗܘ ܙܒܢܐ ܐܝܬ ܗܘܐ ܝܠ̈ܐ ܙܥܘܪ̈ܐ، ܣܒ̈ܐ، ܣܒܝ̈ܬܐ، ܟܗܢ̈ܐ، ܦܝܫܠܗܘܢ ܩܛܝܠܐ ܒܘܬ ܚܛܪ ܕܗܝܝܘܬܐ ܕܝܗ ܘܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ. ܘܓܘ ܪܒܐ ܟܬܒ̈ܐ ܕܣܝܘܡܐ ܕܬܫܥܝܬܐ ܡܘܢ ܩܪܝܐ ܝܬܘܢ، ܐܝܬ ܡܢܝܗܝ ܪܒܐ ܒܕܩܬ ܡܕܟܘܪܐ ܝܢܐ، ܠܐ ܐܚܟܝ ܦܝܫܠܗܘܢ ܩܛܝܠܐ، ܡܕܟܘܪܐ ܝܢܐ ܕܐܟܝ ܦܝܫܠܗܘܢ ܩܛܝܠܐ. ܘܐܝܢ ܒܘܫ ܝܠܗ ܗܠܐ ܣܗܡܢܬܐ ܡܢ ܕܐܝܬ ܗܪ ܗܕܟܐ ܩܕ ܐܬܝ ܘܩܛܠܝ ܠܗܘܢ. ܐܝܢܐ ܥܠ ܕܐܝܢ ܟܠܗ، ܐܝܟ ܕܝܢܐ ܒܐܡܪܐ ܡܠܦܢ̈ܐ ܕܥܕܬܐ، ܕܡܐ ܕܣܗܕ̈ܐ ܝܠܗ ܗܡܫܐ ܒܪܙܪܥܐ، ܐܢ ܩܐ ܥܕܬܐ ܘܐܢ ܩܐ ܐܘܡܬܐ. ܝܠܗ ܗܘ ܒܪܙܪܥܐ ܩܕ ܐܝܡܢ ܦܝܫܐ ܝܠܗ ܬܘܦܚܐ ܒܢܦܠܐ ܝܠܗ ܠܦܬܐ ܕܐܪܥܐ، ܗܝܓܗ ܒܝܗܒܐ ܝܠܗ ܚܝ̈ܐ. ܘܥܠ ܐܗܐ ܝܐܡܪܚ ܩܕ ܣܗܕ̈ܐ ܝܢܐ ܚܝ̈ܐ، ܣܒܒ ܕܡܐ ܕܩܕܠܐ ܗܘܐ ܠܗ ܒܪܙܪܥܐ ܩܐ ܐܘܡܬܢ ܐܬܘܪܝܬܐ، ܩܐ ܪܒܐ ܕܪ̈ܐ ܘܩܐ ܪܒܐ ܫܢ̈ܐ ܡܢ ܒܬܪ ܕܣܗܕ̈ܐ ܝܗܒܠ ܠܗܘܢ ܠܕܐܗܐ ܕܒܚܐ. ܐܢܝ ܐܒܗ̈ܬܢ ܕܦܝܫܠܗܘܢ ܩܛܝܠܐ ܓܘ ܣܡܝܠܐ، ܢܘܓܝܗܝ ܘܢܘܓܪܓܝܗܝ ܘܢܬܝܓܝܗܝ ܐܕܝܘܡ ܝܘܡܐ ܦܝܫܐ ܝܢܐ. ܗܘ ܕܡܐ ܕܩܕܠܐ ܠܐ ܚܫ ܠܗ ܗܒܣ. ܗܘܐ ܠܗ ܒܪܙܪܥܐ ܛܒܐ، ܕܝܗܒܠ ܠܗ ܥܩܪܐ، ܝܗܒܠ ܠܗ ܟܠܠܐ، ܓܘܪܘܣ ܠܗ، ܝܗܒܠ ܠܗ ܦܥܘܢ̈ܐ، ܘܗܠ ܐܕܝܘܡ ܝܘܡܐ ܐܗܐ ܐܝܠܢܐ ܕܐܘܡܬܢ ܦܝܫܐ ܝܠܗ. ܗܘ ܡܢܕܝ ܐܢܢܩܝܐ ܡܘܚܒ̈ܝ ܩܐ ܕܝܢ ܐܝܟ ܐܘܡܬܐ ܐܕܝܘܡ ܝܘܡܐ، ܝܠܗ ܩܕ ܝܠܦܚ ܡܢ ܕܐܗܐ ܩܘܡܬܐ، ܩܕ ܐܢ ܩܘܡ ܠܗ ܫܢܬܐ ܕ1933، ܘܗܠ ܕܩܕܡ ܕܝܗ 1915، ܓܘ ܩܪܒܐ ܩܕܡܝܐ ܬܒܝܠܝܐ ܐܝܟܐ ܕܩܘܪܒܐ ܕܬܪܝ ܬܠܝܬܝ̈ܐ ܕܐܘܡܬܢ ܦܢܝ ܠܗܘܢ ܘܡܝܬ ܠܗܘܢ ܓܘ ܩܛܠܐ، ܓܘ ܟܦܢܐ ܘܓܘ ܨܗܘܐ. ܘܒܬܪ ܗܕܟ ܡܢܕܪܫ ܩܘܡ ܠܗ، ܘܩܡ 10 ܫܢ̈ܐ ܡܢܕܪܫ ܩܘܡ ܠܗ. ممكن ܝܠܗ ܩܕ ܓܘ ܕܥܬܝܕ ܙܐ ܩܘܡܐ. ܒܛܠܒܐ ܝܘܚ ܡܢܝܚܬܐ ܩܐ ܪ̈ܘܚܬܐ ܙܗܝ̈ܐ ܕܟܠܗ ܣܗܕ̈ܢ ܐܬܘܪ̈ܝܐ ܕܟܠܗ ܕܪ̈ܐ، ܬܟܪܚ ܩܕ ܣܗܕ̈ܢ ܚܝ̈ܐ ܝܢܐ، ܠܐ ܝܢܐ ܡܝ̈ܬܐ، ܘܚܘܫ ܐܚܢܢ ܙܐ ܓܘܓܚ ܒܫܘܦܦܐ ܕܐܩܠܐ ܕܐܢܝ ܣܗܕ̈ܐ ܘܝܠܦܚ ܡܢܝܗܝ، ܠܐ ܐܚܟܝ ܕܐܟܝ ܚܝܚ ܒܐܝܩܪܐ ܘܒܪܝܫܐ ܪܡܐ ܓܘ ܕܐܗܐ ܕܘܢܝܐ، ܐܝܢܐ ܐܢ ܣܢܝܩܬܐ ܝܠܗ ܕܚܝܢ ܝܗܒܚ ܠܗ ܩܐ ܐܘܡܬܢ، ܗܘ ܫܘܠܐ ܙܐ ܒܬ ܥܒܕܚ ܠܗ ܗܪ ܒܕܗܘ ܐܝܩܪܐ ܓܘܪܐ. ܡܪܝܐ ܡܢܝܚ ܠܗܘܢ ܟܠ ܣܗܕ̈ܢ، ܘܡܪܝܐ ܢܛܪ ܘܡܒܪܟ ܠܐܘܡܬܢ ܐܬܘܪܝܬܐ. ܐܡܝܢ. ܘܦܩܪܬܐ ܐܚܪܝܬܐ ܕܙܘܝܚܐ ܝܗܘܐ ܚܕܐ ܝܬܒܬܐ ܣܘܕܝܬܐ ܒܘܬ ܬܫܥܝܬܐ ܘܕܟܪܐ ܘܐܘܦܩܐ ܕܥܬܝܕ، ܕܩܡ ܡܪܚܫ ܠܗ ܝܘܕܥܝܐ ܡܝܩܪܐ ܐܟܕ ܡܘܪܕ، ܘܡܫܘܬܦ ܠܗ ܓܘܗ ܟܠ ܡܢ ܡܝܩܪܐ ܠܘܪܢܣ ܢܕܪ ܒܡܩܪܒܬܐ ܕܡܢܗܪܝܬܐ ܒܘܬ ܦܪܡܐ ܕܣܡܝܠܐ ܘܡܥܒܕܢܘܬܐ ܥܠ ܗܝܝܘܬܐ ܐܬܘܪܝܬܐ، ܘܡܝܩܪܐ ܐܝܘܢ ܓܢܝ ܒܘܬ ܦܠܛܐ ܠܐ ܛܒܐ ܕܦܪܡܐ ܕܣܡܝܠܐ ܥܠ ܡܪܕܘܬܐ ܐܬܘܪܝܬܐ، ܘܡܝܩܪܐ ܗܘܦܕܝܩܢܐ ܝܘܣܦ ܐܦܪܝܠ ܒܘܬ ܡܥܙܙܬܐ ܕܡܦܪܡܝܬܐ ܕܬܐܪܝܟܐ ܐܬܘܪܝܐ ܘܕܘܪܐ ܕܥܠܝܡ̈ܐ ܒܝܕ ܚܘܪܙܐ ܡܠܦܢܝܐ. ܦܪܨܘܦܐ ܩܕܡܝܐ ܐܕܝܘܡ ܒܫܒܬܐ ܡܩܪܒܢ ܗܡܘܪܝܐ ܕܝܗ ܝܠܗ ܡܝܩܪܐ ܠܘܪܢܣ ܢܕܪ. ܗܠܒܬ ܝܠܗ ܝܠܝܕܐ ܕܒܓܕܕ 1986، ܒܟܠܘܪܝܘܣ ܡܢ ܒܝܬ ܨܘܒܐ ܕܙܟܘ 2011، ܡܐܣܬܪ ܓܘ ܬܫܥܝܬܐ ܚܕܬܐ ܘܕܪܝܬܐ. ܡܬܕܝܠܢܐ ܝܠܗ ܕܩܝܩܘܬܐ، اختصاص دقيق ܐܝܬܠܗ ܒܘܬ ܐܬܘܪ̈ܝܐ ܕܥܝܪܩ ܚܕܬܐ. ܐܝܬܠܗ ܡܢܝܢܐ ܡܢ ܟܬܝܒ̈ܬܐ ܣܝܡ̈ܐ ܘܟܬܘܒܐ ܝܠܗ ܘܐܝܬܠܗ ܒܨܘܪ̈ܐ. ܒܚܕܝܐ ܝܘܚ ܐܕܝܘܡ ܡܩܪܒ ܠܢ ܡܠܘܐܐ ܩܕܡܝܐ، ܗܘ ܕܗܘܐ ܠܕܥܒܪ ܬܫܥܝܬܢܝܐ ܠܓܘܢܚܐ ܕܣܡܝܠܐ ܘܬܥܘܬܐ ܥܠ ܗܝܝܘܬܐ ܐܬܘܪܝܬܐ. الخلفية التاريخية لمذبحة سميل وتأثيرها على الهوية الآشورية. ܪܒܐ ܒܫܝܢܐ ܡܝܩܪܐ ܠܘܪܢܣ. ܦܘܫܩܢܐ ܦܠܛ ܠܗ ܒܬܫܪܝܢ ܩܕܡܝܐ ܫܢܬ 1914، ܩܕ ܫܠܝܛܐ ܥܘܬܡܢܝܐ ܡܚܡܕ ܚܡܝܫܝܐ ܩܕ ܦܠܛ ܠܗ ܦܪܡܢ ܩܕ ܩܛܠ ܐܬܘܪ̈ܝܐ ܐܢ ܗܘܝ ܐܪܡܢܝ̈ܐ ܐܢ ܐܫܘܪ̈ܝܐ. ܫܢܬܐ ܕܒܬܪܗ 10 ܚܙܝܪܢ 1915، ܐܬܘܪ̈ܝܐ ܐܬܝܐ ܝܠܗ ܓܘ ܦܢܝܬܐ ܕܕܝܣ، ܐܦ ܐܢܝ ܗܘܐ ܠܗ ܦܘܣܩܢܐ ܩܕ ܟܠܚ ܕܪܩܘܒܠܝܬܐ ܕܚܝܠܘ̈ܬܐ ܥܘܬܡܢܝ̈ܐ ܗܘܝ ܩܘܪܕܝ̈ܐ. ܚܪܬܐ ܦܝܫܐ ܝܠܗ ܝܪܚܐ ܕ8 ܘ9 ܦܠܛܐ ܝܠܗ ܡܢ ܦܢܝܬܐ ܕܐܟܪ̈ܐ، ܚܫܐ ܝܠܗ ܟܣ ܐܚܘܢܘ̈ܬܐ ܐܢܝ ܕܝܗܘܘ ܓܘ ܦܢܝܬܐ ܕܐܘܪܡܝ. ܦܝܫܐ ܝܠܗ ܬܡܐ ܗܠ ܫܢܬܐ 1918. ܥܕܬܐ ܕܦܫܡܬܐ ܝܠܗ ܩܕ ܟܠܢ ܝܕܥܚ ܬܡܐ ܡܕܒܪܢܐ ܕܐܘܡܬܐ ܘܥܕܬܐ ܕܝܢ ܕܦܠܛܐ ܝܠܗ ܬܡܐ، ܘܚܪܬܐ ܦܠܛܐ ܝܠܗ ܡܢ ܐܘܪܡܝ. ܗܕܟܐ ܬܠܬ ܫܢ̈ܐ ܦܝܫܐ ܝܠܗ ܓܘ ܐܘܪܡܝ. ܐܬܝܐ ܝܠܗ ܠܐܬܪܐ ܕܥܝܪܩ، ܐܬܪܐ ܕܥܝܪܩ ܠܝܬ ܗܘܐ، ܐܬܝܐ ܝܠܗ ܠܦܢܝܬܐ ܕܒܥܩܘܒܐ، ܐܝ ܕܝܠܗ ܪܚܩܐ ܡܢ ܒܓܕܕ ܩܘܪܒܐ 33 ܡܝܠ̈ܐ. ܦܝܫܐ ܝܠܗ ܬܡܐ ܗܠ ܫܢܬܐ 1920 ܘܚܪܬܐ ܒܪܘܙܐ ܝܠܗ ܓܘ ܥܝܪܩ. ܫܢܬܐ 1921، 23 ܕܝܗ، ܥܝܪܩ ܡܫܬܘܣܐ ܦܝܫܐ ܝܠܗ ܐܝܟ مملكة مستقلة، طبعا ܒܦܩܘܕܘܬܐ ܕܒܪܝܛܢܝܐ. ܗܪ ܡܢܗ ܡܢ ܒܪܝܬܐ ܕܥܝܪܩ ܒܪܝܐ ܝܠܗ ܚܕ ܡܢܕܝ ܓܘ ܐܬܪܐ ܕܥܝܪܩ، ܝܠܗ المسألة الآشورية ܐܘ ܫܘܐܠܐ ܐܬܘܪܝܐ. ܡܢ ܕܝܠܗ ܫܘܐܠܐ ܐܬܘܪܝܐ؟ ܐܢ ܐܬܘܪ̈ܝܐ ܕܝܗܘܘ ܨܠܝܐ ܓܘ ܐܬܪܐ ܕܥܝܪܩ، ܒܥܝ ܗܘܘ ܚܕ ܫܘܦܐ ܩܕ ܫܟܠܝ ܗܘܘ ܓܘܗ. ܐܝܟܐ ܕܗܘܐ، ܓܘ ܐܝܟܐ، ܝܥܢܝ ܓܘ ܐܬܪܐ ܕܥܝܪܩ، ܝܥܢܝ ܓܘ ܚܕ ܫܘܦܐ ܦܪܝܫܐ. ܦܝܫܐ ܝܠܗ ܚܕܟܡܐ ܐܬܘܪ̈ܝܐ ܡܘܫܟܢ̈ܐ ܓܘ ܦܢܝ̈ܬܐ ܦܪ̈ܝܫܐ ܦܪ̈ܝܫܐ ܓܘ ܥܝܪܩ، ܐܢ ܐܡܪܚ ܓܘ ܦܢܝܬܐ ܕܒܓܕܕ، ܐܢ ܓܘ ܓܪܒܝܐ ܕܐܬܪܐ، ܓܘ ܡܬܘ̈ܬܐ ܕܐܬܪܐ. ܦܝܫܐ ܝܠܗ ܫܟܝܠܐ ܬܡܐ، ܐܝܢܐ ܗܠܐ مسألة العراق، المسألة الآشورية ܠܐ ܗܘܐ ܡܦܠܛܬܐ. ܡܨܚ ܐܡܪܚ ܐܟܐ، ܠܙܡ ܐܡܪܚ ܠܗ ܩܐ ܟܠܝܗܝ عراقيين، ܠܙܡ ܝܕܥܝ ܠܗ ܡܢܕܝ. مسألة العراقية ܐܝܬ ܗܘܐ ܠܗ ܡܥܒܕܢܘܬܐ، مسألة الآشورية ܐܝܬ ܗܘܐ ܠܗ ܡܥܒܕܢܘܬܐ ܓܘܪܬܐ ܩܕ ܡܚܣܡܝ ܗܘܐ ܠܗ مسألة ܕܡܘܨܠ ܩܐ عراق. ܝܥܢܝ ܡܨܚ ܐܡܪܚ ܗܠ 75، 80 ܓܪܘܡܐ، المسألة الآشورية ܠܐ ܗܘܝܐ ܗܘܐ، ولاية موصل ممكن ܠܐ ܡܛܝܐ ܗܘܐ ܩܐ عراق. ܝܥܢܝ ܡܨܚ ܐܡܪܚ ܚܝܠܘ̈ܬܐ ܒܪܝܛܢܝ̈ܐ سياسية، المسألة الآشورية ܦܝܫ ܗܘܐ ܠܗ ܐܝܟ ورقة ضغط ܩܕ ܦܪܫܝ ܗܘܐ ܡܢ ܕܐܢܝ، ܡܢ ܬܘܪܟܝܐ، فترة عصمت إينونو وكمال مصطفى أتاتورك. ܚܪܬܐ ܥܒܪܐ ܠܗ ܓܘ 30 ܘܗܘܝܐ ܠܗ اتفاقية بين العراق وبريطانيا، ܘܚܪܬܐ ܐܬܘܪ̈ܝܐ ܗܪ ܡܢ ܝܘܙܐ ܝܠܗ ܩܕ ܡܨܝ ܒܥܝ ܫܩܠܝ ܙܕܩܝܗܝ ܩܕܡ ܕܥܒܪܚ ܓܘ ܣܝܥܬܐ ܕܐܘܡܬ̈ܐ ܒܫܢܬܐ 1932. ܗܪ ܩܕܡ ܕܥܒܪܐ عراق ܓܘ ܣܝܥܬܐ ܕܐܘܡܬ̈ܐ، 16، 17 ܒܚܙܝܐ ܝܘܢ ܬܝܒܐ ܝܠܗ ܓܘ ܪܫܐ ܡܕܝܢܬܐ ܚܕܟܡܐ مطالب ܟܬܝܒܐ ܝܠܗ ܩܕܘܡܐ ܝܠܗ ܩܐ حكومة العراق ܘܩܐ حكومة بريطانيا ܘܗܪ ܗܕܟ ܣܝܥܬܐ ܕܐܘܡܬ̈ܐ. ܗܘܐ ܠܗ ܚܕܟܡܐ مسائل سياسية ܓܘ ܕܗܘ ܡܬܚܐ ܗܠ ܥܒܪܐ ܓܘ ܫܢܬܐ 1933، ܗܝ ܗܘܐ ܠܗ ܐܬܘܪ̈ܝܐ ܒܥܝ ܩܕ مسألة ܕܝܗ ܡܚܠܝ ܠܗ ܓܘ عراق. ܠܐ ܡܚܘܠܐ ܠܗ ܟܠܗ ܐܘܪ̈ܚܬܐ ܘمحاولات. ܗܝ ܗܘܐ ܚܕ خطأ ܡܝܩܪܐ ܠܘܢܣ. ܗܠܒܬ، ܐܘܡܬܢ ܐܝܬ ܗܘܐ ܠܗ ܚܕܟܡܐ مطالب. ܘܪܫܐ ܕܐܣܬ دولة العراق ܐܝܬ ܗܘܐ ܠܗ ܚܕܟܡܐ مطالب. ܒܚܕܐ ܐܘܪܚܐ ܪܒܐ ܦܫܝܛܬܐ، ܥܒܕ ܠܗ ܚܕܐ ܟܒܫܬܐ، ܡܥܠܢܐ ܟܠܗ، ܘܡܘܩܪܒ ܠܗ ܚܕܐ ܐܓܪܬܐ ܩܐ ܫܘܠܛܢܐ، ܐܝܬ ܗܘܐ ܠܗ ܚܕ ܡܢܝܢܐ ܡܢ مطالب، ܘܐܢܫܝܐ ܝܗܘܐ ܡܨܢ ܐܡܪܢ، ܠܕܐܝܢ ܦܘܢܝܐ ܝܗܘܐ ܠܐ ܒܣܝܡܐ ܡܢ ܫܘܠܛܢܐ، ܒܣܒܒ ܠܐ ܩܡ ܗܓܝ ܠܗ ܒܚܕ ܦܨܠܐ ܛܒܐ، ܐܝܓܗ ܗܘܐ ܠܗ ܐܝܓܗ ܕܫܩܠܝ ܠܗ. ܗܐ ܪܒܝ، ܓܘ ܪܫܢܐ ܕܝܗܘܐ ܟܬܝܒܐ، ܪܫܢܐ، ܐܢܐ ܡܠܟܐ ܕܐܬܘܪ̈ܝܐ ܡܢ ܥܕܬܐ. ܚܕ ܡܢܝܢܐ ܡܢ ܐܬܘܪ̈ܝܐ ܡܨܚ ܚܕܟܡܐ ܡܘܕܥܐ ܐܡܪܐ ܝܠܗ ܩܘܪܒܐ ܕ900 ܗܠ 1000 ܚܫܐ ܝܠܗ ܓܘ ܐܬܪܐ ܣܘܪܝܐ ܐܝܓܗ ܕܝܗܘܐ ܬܚܘܬ انتداب فرنسي. ܩܕ ܚܙܝ ܠܗ ܚܕ ܐܬܪܐ ܩܕ ܡܫܟܢܝ ܓܘܗ. ܐܝܢܐ ܠܐ، ܣܘܪܝܐ ܠܐ ܗܘܐ ܠܗ ܓܘ، ܠܐ، ܦܘܣܩܢܐ ܠܐ ܗܘܐ ܠܗ ܩܐ ܐܬܘܪ̈ܝܐ، ܕܝܪܐ ܝܠܗ ܘܒܪܝܐ ܝܠܗ ܐܢܝ ܕܫܬܝ ܠܗ ܒܪܝܐ ܓܘ ܐܪܒܥܐ ܒܡܕܝܢܬܐ ܕܕܝܪܒܘܢ. ܡܢ ܐܪܒܥܐ ܡܫܘܪܐ ܠܗ ܦܠܫܐ ܡܢ ܒܝܢ ܚܝܠܘ̈ܬܐ ܕعراق ܘܩܛܠܐ ܐܬܘܪ̈ܝܐ ܕܝܢܐ ܗܠ ܡܓܪܫܐ ܗܠ 11 ܒܐܒ 1900. ܦܪܨܘܦܐ ܕܬܪܝ ܪܒܝ ܐܝܘܢ ܓܢܝ ܝܠܗ ܗܠܒܬ، ܝܠܝܕܐ ܕܒܓܕܕ ܫܢܬܐ ܕ1981، بكالوريوس جغرافيا ܝܠܗ، ܒܝܬ ܨܘܒܐ ܕصلاح الدين أربيل ܫܢܬܐ ܕ2003، ܘماستر ܓܘ جغرافيا 2012، ܘܝܠܘܦܐ ܕܟܬܘܪܝܐ ܝܠܗ ܗܕܝܐ، ܘܝܗܘܐ ܪܫ ܣܝܘܡܐ ܕܡܓܠܬܐ ܕܕܝܢܐ، ܒܟܪܝܘܬܐ ܚܕ ܡܢܕܝ ܒܘܬ ܚܝܘܬܐ، ܘܡܠܘܐܐ ܕܝܝ ܗܕܝܐ ܒܗܡܙܡ ܠܢ ܠܩܪܝܬܐ ܡܪܝܡܢܘܬܐ ܕܓܘܢܚܐ ܕܣܡܝܠܐ ܥܠ ܝܝܘܬܐ ܐܬܘܪܝܬܐ، التداعيات السلبية لمذبحة سميل على الثقافة الآشورية. فقط ܪܒܝ ܒܣܝܡܐ، ܒܣܝܡܐ ܪܒܐ. ܩܕ ܐܚܢܢ ܓܪܓ ܡܐܟ ܐܬܘܪ̈ܝܐ ܬܚܡܢܚ ܥܒܪܚ ܒܕܗܘ ܬܪܥܐ ܩܕ ܡܛܚ ܠܙܕܩܢ ܐܘܡܬܢܝܐ ܘܙܕܩܢ ܩܢܘܢܝܐ ܘܙܕܩܢ ܣܝܣܝܐ ܘܒܪܢܫܝܐ ܗܪ ܕܗܝ ܥܕܢܐ. ܡܐܟ ܕܪܒܝ ܐܟܕ ܦܘܩܕ ܠܗ، ܐܝܬ ܦܘܪܫܘܢܝܐ ܒܝܠ ܣܗܕܐ ܘܒܝܠ ܕܒܚܐ. ܠܐܟܐ ܐܢܐ ܒܢܝ̈ ܥܡܐ ܕܝܢ ܩܕ ܝܢܐ ܦܝܫܐ ܩܛܝܠܐ، ܚܕ ܣܗܡܐ ܪܒܐ ܓܘܪܐ ܡܢܗ ܝܢܐ ܕܒܚ̈ܐ. ܗܘ ܐܚܪܢܐ ܕܝܠܗ ܣܗܕܐ، ܝܠܗ ܕܒܚܐ ܕܚܕܐ ܛܐܠܬܐ ܦܘܠܝܛܝܩܝܬܐ. ܚܪܬܐ ܒܬ ܐܬܚ ܡܢܬܪܚ ܕܐܟܝ ܝܠܗ ܕܒܚܐ ܕܐܝܐ ܛܐܠܬܐ ܦܘܠܝܛܝܩܝܬܐ. ܗܠܒܬ genocide ܝܠܗ ܗܘ ܚܒܪܐ ܩܕ ܐܕܝܘܡ ܝܘܡܐ ܪܒܐ ܐܬܪ̈ܘܬܐ ܕܕܘܢܝܐ، ܪܒܐ ܟܢܫ̈ܐ، ܪܒܐ ܩܒܘܚܝܬ̈ܐ ܦܠܚܐ ܝܢܐ ܩܕ ܒܐܘܪܚܐ ܕܐܗܐ ܚܒܪܐ ܩܢܝ ܠܙܕܩܐ ܘܗܩܘܝܬ̈ܐ. ܣܒܒ genocide ܐܝܡܢ ܕܝܠܗ ܒܪܝܐ ܥܠ ܚܕܐ ܐܘܡܬܐ، ܗܠܒܬ ܐܝܬ ܠܗ ܩܢܘܢ̈ܐ. ܐܝܡܢ ܕܝܠܗ ܒܪܝܐ ܥܠ ܚܕܐ ܐܘܡܬܐ ܟܡܐ ܕܫܢ̈ܐ ܥܒܪܝ، ܐܢܝ ܗܝ ܗܩܘܬܐ ܠܐ ܡܝܬܐ ܘܠܐ ܬܠܩܐ. ܐܝܢܐ ܐܝܡܢ ܕܗܘܝ ܐܢܫ̈ܐ ܨܠܝܠܐ ܘܦܪܡܝܢܐ ܚܕܪܐ ܘܛܥܝܐ ܒܬܪ ܐܘܪ̈ܚܬܐ ܩܢܘܢܝ̈ܐ ܩܕ ܡܛܝ ܠܙܕܩܐ. ܒܘܬ ܗܕܟ genocide ܦܝܫܬܐ ܝܠܗ ܦܠܝܬܐ ܠܐܪܒܥܐ ܣܗܡܢ̈ܐ، ܐܝܬܠܢ ܐܬܠܐ ܦܓܪܢܝܐ، ܒܝܘܠܘܓܝܐ، ܐܩܢܘܡܝܐ، ܘܗܪ ܗܕܟ ܡܪܕܘܬܢܝܐ. ܐܢܐ ܐܚܟܝ ܒܗܡܙܡܢ ܡܢ ܓܒܐ ܡܪܕܘܬܢܝܐ، ܡܬܥܒܕܢܘܬܐ ܕܣܡܝܠܐ ܡܢ ܓܒܐ ܡܪܕܘܬܢܝܐ ܥܠ ܐܬܘܪ̈ܝܐ. ܡܢ ܗܘ ܐܝܡܢ ܕܝܠܗ ܒܪܝܐ ܐܗܐ ܓܘܢܚܐ ܘܗܠ ܐܕܝܘܡ ܝܘܡܐ ܘܥܣܪܐ ܩܠܘܒ̈ܐ ܕܓܘܢܚܐ. ܐܘܐ ܫܟܠܐ ܕܝܠܗ ܒܪܝ، ܐܘܐ ܦܪܨܘܦܐ ܝܠܗ ܪܦܐܝܠ ܠܡܟܢ. ܪܦܐܝܠ ܠܡܟܢ ܝܠܗ ܚܕ محامي ܦܘܠܢܕܝܐ. ܐܝܬ ܠܗ ܓܢܣܝܘܬܐ، ܝܠܗ ܟܢ ܝܠܗ ܝܗܘܕܝܐ. ܫܩܝܠ ܠܗ ܝܘܬܪܢܐ ܪܒܐ ܡܢ ܓܘܢܚܐ ܕܒܪܐ ܠܗ ܒܪܫ ܐܬܘܪ̈ܝܐ، ܘܪܒܐ ܦܠܚ ܠܗ ܒܩܫܝܘܬܐ، ܘܐܘܐ ܚܒܪܐ ܩܡ ܡܥܒܪ ܠܗ، ܩܡ ܥܒܕ ܠܗ ܩܢܘܢܐ، ܘܝܗܘܕܝ̈ܐ ܪܒܐ ܫܩܝܠ ܝܘܬܪܢܐ ܡܢܗ ܦܪܝܫܐܝܬ ܒܬܪ ܕܐܢܝ ܓܘܢܚ̈ܐ ܕܐܬܐ ܠܗܘܢ ܒܪܝܫ ܓܘ ܐܠܡܢܝܐ ܘܓܘ ܐܬܪ̈ܘܬܐ ܐܚܪ̈ܢܐ ܒܕܝܘܡܢ̈ܐ ܕܝܢܐ. ܒܘܬ ܗܕܟ ܠܐܟܐ ܐܢܝܣ ܡܢܨܘܪ ܐܘܐ ܟܬܒܐ ܥܪܒܝܐ ܒܐܡܪܐ ܝܠܗ، ܦܪܡܝܢܐ ܝܢ ܐܢܫܐ ܗܘܢܢܐ ܗܘ ܕܝ ܫܩܠ ܝܘܬܪܢܐ ܡܢ ܕܫܡܢ̈ܐ، ܘܐܢܫܐ ܫܡܝܟܐ ܘܠܐ ܦܪܡܝܢܐ ܗܘ ܕܝ ܫܩܠ ܝܘܬܪܢܐ ܡܢ ܚܒܪ̈ܘܬܐ. ܐܚܢܢ ܗܪ ܫܡܥܚ ܠܗ ܫܡܐ ܕܝܗܘܕܝ̈ܐ ܐܡܪܚ ܕܫܡܢ̈ܐ ܝܢܐ. ܐܝܢܐ ܐܝܬܠܢ ܚܒܪ̈ܘܬܐ ܦܠܝܚܐ ܝܢܐ ܩܐܠܢ ܘܦܠܝܚܐ ܝܢܐ ܥܠ ܨܘܬܢ ܒܝܕ ܐܚܢܢ ܝܕܥܚ، ܐܝܢܐ ܐܚܢܢ ܠܐ ܝܕܥܚ ܥܒܪܚ ܕܗܘ ܬܪܥܐ. ܡܘܚܒ̈ܝ، ܗܠܒܬ ܛܘܒܪܐ ܡܪܕܘܬܢܝܐ ܟܠ ܚܕ ܐܘܡܬܐ ܟܐ ܩܐܡ ܥܠ ܚܕ ܡܢܝܢܐ ܡܢ ܢܘܩܙ̈ܐ. ܐܢ ܐܢܐ ܢܘܩܙ̈ܐ، ܐܢܐ ܚܝܠܐ ܠܐ ܗܘܝ ܠܘܟ، ܐܢܬ ܠܐ ܡܨܬ ܡܛܘܪܢܬ ܠܗ ܓܢܘܟ ܡܪܕܘܬܢܐܝܬ. ܚܕ ܡܢܗ ܝܠܗ جغرافيا، ܝܠܗ ܐܬܪܐ، ܝܠܗ ܫܘܦܐ، ܝܠܗ ܒܝܬܐ. ܕܬܪܝ ܝܠܗ ܫܝܢܐ ܘܫܠܡܐ. ܕܬܠܬܐ ܝܠܗ ܐܩܢܘܡܝܐ، ܝܠܗ ܙܘܙ̈ܐ. ܡܢܕܝ ܕܐܪܒܥܐ ܝܠܗ ܥܒܕܢܐ ܢܦܫܢܝܐ، العامل النفسي. ܩܕ ܪܒܐ ܓܗ̈ܐ ܐܚܢܢ ܕܘܙܘܬܐ ܐܘ ܥܒܕ ܗܪ ܡܘܢܫܝܐ ܝܘܚ ܠܐ ܥܒܕܚ ܒܣ. ܘܪܒܐ ܓܗ̈ܐ ܛܘܪܚ ܚܕ ܓܪܐ ܓܘܪܐ ܓܘܢ، ܐܝܡܢ ܕܫܩܠܚ ܩܠܡܐ ܘܒܥܝܚ ܟܬܒܚ ܚܕ ܦܬܓܡܐ ܝܢ ܚܕ ܡܫܘܚܬܐ. ܘܦܪܝܫܐܝܬ ܒܘܫ ܪܒܐ ܐܝܡܢ ܡܝܬܝܢ ܐܠܢ، ܐܝܡܢ ܐܬܬ ܐܬܪܝܐ ܓܘ ܟܠ ܟܬܒܝܬ̈ܐ ܩܕ ܦܝܫܐ ܝܢܐ ܟܬܝܒ̈ܐ ܒܝܠܕ̈ܐ ܕܝܢ، ܓܘ بكالوريوس، ܓܘ ماستر ودكتوراه، ܘܚܙܬ ܒܘܫ ܒܨܘܪܐ ܡܢ ܡܢܝܢܐ ܕܨܦܬ̈ܐ ܕܚܕ ܐܝܕܐ ܟܬܝܒܐ ܝܘܚ ܒܘܬ ܓܢܢ، ܘܒܘܫ ܪܒܐ ܟܬܝܒܐ ܝܘܚ ܒܘܬ ܡܠܘܐ̈ܐ ܓܘܢܝ̈ܐ. ܠܐܟܐ ܝܠܗ ܐܢ ܛܥܝܚ ܘܒܩܪܚ، ܝܠܗ ܗܘ ܥܒܕܐ ܢܦܫܢܝܐ ܟܠܝܐ ܝܠܗ ܐܝܟ ܚܕ ܓܘܕܐ، ܣܒܒ ܐܢܐ ܒܛܥܝܐ ܝܘܢ ܒܬܪ ܚܕ ܕܪܓܐ ܒܠܟܐ ܗܘ ܐܚܪܢܐ ܠܐ ܩܒܠ ܠܗ ܡܢܝ ܐܢ ܐܢܐ ܐܡܪܢ ܠܗ ܫܪܝܪܘܬܐ. ܒܘܬ ܗܕܟ ܐܝܐ ܙܕܘܥܬܐ ܡܘܕܝ ܝܠܗ ܩܕ ܐܢܐ ܛܘܪܢ ܠܐܙܡ ܠܩܕܡܐ ܡܪܕܘܬܢܐܝܬ، ܘܐܘܐ ܡܢܕܝ ܐܬܐ ܠܗ ܒܪܝܫܝ ܦܪܨܘܦܐܝܬ ܕܘܙ ܓܝܢ ܕܣܐ، ܐܝܡܢ ܕܥܒܕ ܠܝ مناقشة رسالة ܕܝܝ. ܐܬܚ ܠܝܗܘܕܝܢ ܝܘܣܦ ܐܒܪܝܠ، ܕܝܠܗ ܝܠܝܕܐ ܫܢܬܐ ܕ1999، ܐܪܒܝܠ، ܩܢܝܐ ܝܠܗ ܥܠ ܣܗܕܘܬܐ ܕܒܟܠܘܪܝܘܣ ܠܫܢܐ ܣܘܪܝܝܐ ܡܢ ܒܝܬ ܨܘܒܐ ܕܨܠܚ ܐܠܕܝܢ، ܘܝܠܘܦܐ ܝܠܗ ܓܘ ܒܝܬ ܨܘܒܐ ܕܒܒܠ، ܪܬܘܪܝܩܝܐ، ܘܝܠܗ ܡܣܕܪܢܐ ܕܚܘܪܙܐ ܡܛܟܣܬܐ ܕܫܒܝܠܐ، ܫܒܚܐ ܐܡܝܢܝܐ ܘܦܘܠܚܢܐ ܐܢܫܝܐ، ܢܩܒܬܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܠܒܬ، ܡܝܩܪܐ ܝܠܗ ܡܠܘܐܐ ܕܝܗ ܪܒܐ ܚܕ ܡܠܘܐܐ ܐܢܢܩܝܐ ܕܝܠܗ ܡܥܠܝܡܐ، ܡܩܘܝܬܐ ܕܦܪܡܝܬܐ ܕܬܫܥܝܬܐ ܐܬܘܪܝܬܐ ܘܕܘܪܐ ܕܥܠܝܡ̈ܐ ܒܐܘܪܚܐ ܕܚܘܪܙܐ ܡܘܠܦܬܐ. ܝܥܢܝ ܐܗܐ ܡܠܘܐܐ ܝܠܗ ܚܕ ܡܠܘܐܐ ܪܒܐ ܐܢܢܩܝܐ. ܫܡܥܚ ܡܢ ܡܝܩܪܐ ܝܘܣܦ، ܠܫܢܐ ܥܪܒܝܐ، تعزيز فهم التاريخ الآشوري ودور الشباب عبر البرامج التعليمية. ܡܢܕܝ ܩܕܡܝܐ ܓܪܓ ܪܒܐ تركيز ܥܒܕܚ ܠܕܐܝܐ ܬܫܥܝܬܐ، ܣܒܒ ܪܒܐ ܝܠܗ ܐܢܢܩܝܬܐ ܩܕ ܫܪܝܬܐ ܚܡܚ، بعدين ܝܠܦܚ ܠܗ. ܐܝܟ ܕܩܕܝܫܘܬܗ ܗܡܫܐ ܡܕܟܪ ܓܘ ܡܟܪܙܝܬ̈ܐ ܘܗܡܙܡܝܬ̈ܐ، ܥܠܝܡ̈ܐ ܝܢܐ قائم ܘܕܥܬܝܕ ܕܥܕܬܐ. ܟܐ ܐܚܢܝ ܟܥܠܝܡ̈ܐ ܕܝܘܚ قائم ܘܕܥܬܝܕ ܕܥܕܬܐ، ܘܠܝܬܐ ܝܠܗ ܐܠܢ ܕܝܕܥܚ ܠܗ ܕܥܒܪ ܕܝܕܢ. ܣܒܒ ܥܡܐ ܘܐܢ ܥܠܝܡ̈ܐ ܕܠܐ ܝܕܥܝ ܠܗ ܕܥܒܪ ܕܝܕܗ، ܠܐ ܗܘܝ ܠܗ قائم ܘܕܥܬܝܕ. ܩܐ ܗܕܟܐ ܡܚܫܘܚܐ ܝܘܢ ܩܕ ܐܚܢܝ ܒܐܘܪܚܐ ܕܐܢ ܐܢܫ̈ܐ ܝܠܝܦ̈ܐ ܐܝܟ ܪܒܝ ܡܝܩܪܐ، ܩܕ ܡܨܚ ܥܒܕܚ ܚܕ ܚܘܪܙܐ، ܚܕ منهج ܕܗܘܐ عام، ܡܨܚ ܡܬܚ ܒܝܗ ܐܢ تواريخ مهمة، ܬܫܥܝܬܢ ܚܕܬܐ، ܒܙܘܕܐ ܓܘ ܕܪܐ ܕ20، ܩܕ ܡܨܚ ܥܒܕܚ ܠܗ ܘܦܪܣܚ ܠܗ ܓܘ ܐܘܪܚܐ ܕܫܘܬܐܣܬܐ. ܫܘܬܐܣ̈ܐ ܘܡܛܟܣܝܬ̈ܐ، ܘܗܠܒܬ ܥܕܬܐ ܦܝܫܬܐ ܝܠܗ دائما ܗܘܝܐ ܒܣܡܬܐ، ܚܘܡܝܬܐ ܝܠܗ ܕܐܢܐ ܝܘܡܢ̈ܐ. ܩܕ ܡܨܚ ܐܝܐ ܬܫܥܝܬܐ ܕܐܚܢܝ ܘܐܢܐ ܩܘܡܝܬ̈ܐ ܕܥܒܝܪܚ ܒܝܗ ܓܘ ܕܪܐ ܕ20، ܡܨܚ ܥܒܕܚ ܠܗܘܢ ܚܕ منهج ܩܕ ܡܠܦܚ ܠܗܘܢ ܩܐ ܥܠܝܡ̈ܐ ܘܗܘ ܡܪܐ ܐܡܪܚ جيل ܚܕܬܐ ܕܗܘܐ ܠܗ ܒܐܬܝܐ. ܣܒܒ ܪܒܐ ܝܠܗ ܐܢܢܩܝܬܐ ܩܕ ܝܕܥܚ ܐܢܐ ܣܗܕ̈ܐ ܕܣܡܝܠܐ ܘܣܗܕ̈ܐ ܓܘ ܩܘܡܝܬ̈ܐ ܕܐܚܪ̈ܢܐ ܕܗܘܝܐ ܝܢܐ، ܕܒܝܚܐ ܝܢܐ ܓܢܗ ܩܐ ܚܛܪ ܕܫܩܠܝ ܗܘܘ ܙܕܩܝܗܝ، ܩܕ ܚܡܝ ܗܘܘ ܠܫܢܗ، ܡܪܕܘܬܗ، ܝܪܬܘܬܗ، ܗܝܝܘܬܗ ܘܐܝܬܘܬܗ. ܐܢܝ ܒܠܟܐ ܕܡܝܬ ܠܗܘܢ ܦܓܪܢܐܝܬ، ܐܝܢܐ ܓܢܗ ܠܐ ܩܡ ܬܠܩܝ ܠܗ. ܘܐܚܢܝ ܘܠܝܬܐ ܝܠܗ ܐܠܢ ܩܕ ܐܚܢܝ ܫܩܠܚ ܠܗ ܗܘ ܓܪܐ ܩܕ ܚܡܚ ܠܗܘܢ ܐܢܐ ܡܢܕܝܢ̈ܐ ܕܐܢܝ ܒܛܠܒܐ ܝܗܘܘ. ܒܐܘܪܚܐ ܕܚܘܪܙܐ ܚܕܬܐ ܘܬܟܢܘܠܘܓܝܐ ܡܨܚ ܡܦܠܚܚ ܠܗ ܩܐ ܝܪܬܘܬܢ ܩܕ ܡܠܦܚ ܬܫܥܝܬܐ ܚܕܐ ܐܘܪܚܐ ܚܕܬܐ ܩܕ ܥܠܝܡ̈ܐ ܕܝܕܢ ܝܠܦܝ ܠܗ. ܘܐܟܐ ܚܕܐ ܐܓܪܬܐ ܐܝܬ ܠܝ ܩܐ ܟܠܗ ܥܠܝܡ̈ܐ ܘܥܠܝܡܬ̈ܐ ܕܝܕܢ ܓܘ ܐܬܪܐ ܘܓܘ ܟܠܗ ܓܠܘܬܐ. ܐܚܢܝ ܣܢܝܩܬܐ ܝܠܗ ܩܕ ܝܠܦܚ ܠܬܫܥܝܬܐ ܕܝܕܢ، ܘܣܢܝܩܬܐ ܝܠܗ ܩܕ ܐܚܢܝ ܝܕܥܚ ܕܐܟܝ ܡܨܚ ܛܠܒܚ ܠܗܘܢ ܐܢ ܙܕܩ̈ܐ، ܐܢ ܐܢܫ̈ܐ ܘܐܢ ܣܗܕ̈ܐ ܕܩܡ ܛܠܒܝ ܠܗܘܢ ܓܘ ܣܡܝܠܐ، ܒܐܘܪܚܐ ܩܢܘܢܝܐ، ܐܢ ܓܘܢܐܝܬ ܓܘ ܐܬܪܐ ܘܐܢ ܬܒܝܠܐܝܬ، ܘܗܡܘܢܐ ܝܘܢ ܩܕ ܐܝܬܢ ܥܠܝܡ̈ܐ ܡܨܝܢ̈ܐ ܩܕ ܡܡܛܝ ܩܠܐ، ܐܢ ܐܟܐ ܓܘ ܐܬܪܐ ܘܐܢ ܓܘ ܟܠܗ ܬܒܝܠ، ܩܕ ܡܨܚ ܐܚܢܝ ܙܕܩ̈ܐ ܫܩܠܚ ܠܗ، ܘܕܐܟܝ ܩܕܝܫܘܬܗ ܬܡܠ ܡܘܕܟܪܗܘܢ ܓܘ ܡܟܪܙܬܗ، ܩܕ ܕܡܐ ܕܐܢܐ ܣܗܕ̈ܐ ܠܐ ܐܙܠ ܗܒܣ. ܩܐ ܗܕܟܐ ܝܠܗ ܓܪܐ ܕܟܠܢ ܝܠܗ، ܐܝܟ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܘܐܘܡܬܐ، ܩܕ ܗܝ ܡܪܕܘܬܐ ܘܗܝ ܝܪܬܘܬܐ ܘܐܝܬܘܬܐ ܚܡܚ ܠܗ، ܘܠܫܢܢ ܚܡܚ ܠܗ، ܘܐܚܪܢܐ، ܩܕ ܥܠܝܡ̈ܐ ܘܕܥܬܝܕ ܕܝܕܢ ܦܐܫ. ܣܒܒ ܪܒܐ ܒܚܙܝܐ ܘܐܝܬܢ ܛܘܦܣܐ، ܘܒܠܟܐ ܛܘܦܣܐ ܝܢܐ ܩܘܪܒܐ، ܕܛܠܩ ܠܗܘܢ ܠܫܢܐ، ܛܠܩ ܠܗܘܢ ܡܪܕܘܬܐ ܘܝܪܬܘܬܐ، ܘܒܐܝܐ حالة ܛܠܩ ܠܗܘܢ ܐܝܬܘܬܐ ܕܝܕܗ، ܘܦܝܫ ܠܗܘܢ ܡܪܐ ܒܫܡܢ̈ܐ ܐܚܪ̈ܢܐ. ܩܐ ܗܕܟܐ ܓܪܓ ܐܚܢܝ ܠܐ ܡܛܚ ܠܕܗܘ ܝܘܡܐ، ܐܝܢܐ ܓܪܓ ܟܠ ܚܕ ܡܢܢ ܟܐܬܘܪܝܐ، ܦܪܨܘܦܐ ܐܬܘܪܝܐ، ܫܩܠ ܓܪܐ ܕܝܕܗ ܘܦܠܚ ܠܕܐܘܐ ܡܢܕܝ، ܩܕ ܐܚܢܝ ܚܡܚ ܠܗ ܐܝܬܘܬܐ ܕܝܕܢ، ܘܕܡܐ ܕܐܢܐ ܣܗܕ̈ܐ ܩܕܝܫ̈ܐ ܠܐ ܐܙܠ ܗܒܣ، ܐܝܢܐ ܙܕܩܐ ܕܝܕܗ ܕܐܢܝ ܒܛܠܒܐ ܝܗܘܐ، ܐܚܢܝ ܫܛܠܒܚ ܠܗܘܢ ܩܕ ܡܛܚ ܠܕܗܘ ܝܘܡܐ، ܡܛܚ ܠܕܐܢܝ ܢܝܫ̈ܐ ܕܐܢܝ ܒܛܠܒܐ ܝܗܘܐ.